Happy birthday to you. Happy birthday, happy birthday, happy birthday to you. น้องหมามี เข้าใจไหมเนี่ย อ้าว หมามี หมามีไปไหน หมามี หมามีไปไหนอะ ပုတ်ႉၶၼူမ်းၼႆႉၵေႃႈမႃး ပုတ်ႉၶၼူမ်း။ ဢိူဝ်ႈ ၼၼ်ႉလႄႈ ဢမ်ႇပဝ်ႇဢေႈ။ ႁႃး ႁိူၺ်း တၢင်းၼႆႉ ဢမ်ႇပဝ်ႇၼႃႇ။ ဝႃႈ ဢမ်ႇပဝ်ႇဢေႈ ပဝ်ႇလႄႈ ပဝ်ႇလႄႈ။ လေႃႇမႃႇမီးၶဝ်ၼႃႇ ဢေႃႈ လေႃႇမႃႇမီး။ သမ်ႉပဝ်ႇလႃႈ။ ပဝ်ႇလႄႈၶႃႈ ပဝ်ႇလႄႈၶႃႈ။ ပဝ်ႇ ပဝ်ႇလႄႈ ပဝ်ႇလႄႈ။ เทียนมันจะดับ อีนี่เนี่ย ပဝ်ႇလႄႈ။ มันก็ยังไม่ดับนะ ႁႃး လေႃႇမႄႈဢိၵ်ႇၶႃႈ ၼႆႉၵေႃႈ လေႃႇမႄႈဢိၵ်ႇ။ ဝႃႈ ဝႃႈလႄႈ။ ပဝ်ႇလႄႈၶႃႈ ပဝ်ႇလႄႈၶႃႈ ပဝ်ႇလႄႈၶႃႈ။ Birthday to you. Happy birthday to you. Happy birthday, happy birthday, happy birthday to you. ပဝ်ႇလႄႈ။ Happy birthday to you. อ่ะ แม่ยังไม่มา Happy birthday to you. Happy birthday, happy birthday, happy birthday to you. ပဝ်ႇ ပဝ်ႇလႄႈၶႃႈ။ ပဝ်ႇလႄႈ။ ဢိူဝ်ႈ လႅင်းလႅင်း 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 ပဝ်ႇလႅင်းလႅင်း။ ယုၵ်ႉ ယုၵ်ႉလႄႈ ပဝ်ႇလႄႈ ယုၵ်ႉလႄႈ ပဝ်ႇ။ ပဝ်ႇလႅင်းလႅင်း။ ပဝ်ႇလႄႈ။ ဢဝ်လႅင်းလႅင်းလႄႈၶႃႈ။ เป่า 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 ช่วย ช่วยเป่า เป่า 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 ပႆ။ မႂ်းပဝ်ႇၸွႆႈၼႆ သဵင်ၽူႈၵေႃႈ ဢႃႈ ဢေး။